ତେବେ ହେ ଜନାର୍ଦ୍ଦନ, ଆମ୍ଭେ ଜାଣୁ ଜାଣୁ ଏ କୁଳକ୍ଷୟ ମିତ୍ରତ ପାପ କରିବା କିପରି? କୁଳକ୍ଷୟ ହେଲେ ସନାତନ କୁଳଧର୍ମ ନଷ୍ଟ ହୁଏ। କୁଳଧର୍ମ ନଷ୍ଟ ହେଲେ ବଂଶରେ ଅଧର୍ମ ବଢ଼େ। ଅଧର୍ମ ततः आवर्तित तथा प्रदक्षिणं कुर्यात्। ସେ ଯାଇ ସାରନ୍ତୁ, ଆମେ ତ କ'ଣ ଅଛି ସେଥିରେ? ସେ ଯାଆନ୍ତୁ। ଟିକେ ଆଣନୁ ଚନ୍ଦନ ମୋବାଇଲ ଟିକେ ଧରି ଆସ। ସୂର୍ଯ୍ୟନାରାୟଣକୁ ଟିକେ ଇଏ ଦିଅ, ଆରତି ଟିକେ କର। ଏକାଥରେ ଅକ୍ଷତ ଦେଇଦିଅ, ସେମାନେ ବୁଲି ବୁଲି ପକେଇଦେବେ। ଏଇ ବଡ ଘୋଲା ଗୋଟା କର, ବୁଝିଲୁ? ଇଏ ହବନି। ରହ, ବସ ଯିବା। କର୍ପୂର ପୂରେଣ ମନୋହରେଣ ସୁବର୍ଣ୍ଣ ପାତ୍ର ଦର ସଂସିଜେନ ପ୍ରଦୀପ ଦୂର କର୍ପୂର କରୁଣାବତାର ସଂସାର ଭୁଜଗେନ୍ଦ୍ର ସଦା ଭବମୁକନ୍ଦ ଭବାନୀ ସରିତନମାମି ଭଗବାନୀ ସହିତ ନମାମି ଭଗବାନୀ କାହିଁ ଟିକେ ଟିକେ ପକେଇବେ, ଏକାଥରେ ପକେଇବେ। ସହିତ ନମାମି। इति सिद्धनारायणाय ॐ नमो सवित्रे जगदेकचक्षुषे जगदात्मधारिणे विरञ्जिनारायण नमः। धर्मण्डलं दीप करं विशाल ଆମକୁ ଯିବା, ଆମକୁ ଯିବାକୁ ପଡ଼ିବ। ମନାବିରୂପಂ ଦାରିଦ୍ର୍ୟମୁଖ କେବାବରଂ ଚ ଦାରିଦ୍ର୍ୟଦୁଃଖ କାରଣଂ ଚ ତୁମାଙ୍ଗ ସବିତୁର୍ବରେଣ୍ୟ ପୁନାତୁମାଙ୍ଗ ସବିତୁର୍ବରେଣ୍ୟ ଜନ୍ମଣ୍ଡଳಂ ଦେବ ଗଣିतो ସୁଜିତ ପରମୋକ୍ତକବିଦಂ ତମ ଦେବ ଦେବ ପ୍ରଣମାମି ସରୁଜ, ତମ ଦେବ ଦେବ ପ୍ରଣମାମି ସୂରଜ। ତୁମାଙ୍ଗ ସବିତୁର୍ବରେଣ୍ୟ ପୁନାତୁମାଙ୍ଗ ସବିତୁର୍ବରେଣ୍ୟ नारद ऋषिः अनुष्टुप्छन्दः श्रीनृसिंहदेवता ससर्पाभिमन्त्रणे विनियोगः। ॐ समुग्रवीरं महाविष्णु ज्वलन्तं सर्वतोमुख नृसिंहं भीषणं भद्रं मृत्युर्नमाम्यः। ॐ पातालस्य नारद নমো ভগবতে নৃসিংহায় প্রদীপ্ত সূর্য কোটি সমতেজসে বজ্রনক্ষ দশাউধায় কূট বিকট বিকীর্ণ কেশর সদায় পুরিত মহাসভাপদ দুন্দিবী। ওম হং। ओम हनुमते रुद्रात्मिकाय हुं फट स्वाहा। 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 ओम हनुमते रुद्रात्मिकाय रुद्रात्मकाय हुं फट स्वाहा। ओम हनुमते रुद्रात्मिकाय हुं फट स्वाहा। ओम हनुमते रुद्रात्मकाय हुं फट स्वाहा। ओम हनुमन्ताय विद्महे वायुपुत्राय धीमहि तन्नो हनु प्रचोदयात्। ओम मङ्गलया विद्महे वायुपुत्राय धीमहि तन्नो हनु प्रचोदयात्। ओम हनुमन्ताय विद्महे वायुपुत्राय धीमहि तन्नो हनु प्रचोदयात्। ओम मङ्गलया विद्महे वायुपुत्राय धीमहि तन्नो हनु प्रचोदयात्। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते ସୁନା ଫଟୋ ଉଠେଇଥା, ଫଟୋ ଉଠେଇଥା। ओम हनुमते रुद्रात्मिकाय हुं फट् स्वाहा। ଏଇ ସାଇଡ୍ରୁ ଉଠେଇଥା, ଏଇ ସାଇଡ୍ରୁ ଉଠେଇଥା। हुं फट् स्वाहा। ओम हुं फट् स्वाहा। ओम हनुमते ଲ୍ୟାଣ୍ଡସ୍କେପ୍ରେ ଉଠା, ଏମିତି ବୁଲେଇକି ଉଠା। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम हनुमते रुद्रात्मकाय हुं फट् स्वाहा। ओम हनुमते रुद्रात्मिकाय हुं फट् स्वाहा। ओम रुद्रात्मकाय हुं फट् स्वाहा। नमो गणेश गणेश गिरिरा नंदन प्रभु। मम सर्वसदेव भवा। अतुलित बलधाम हेम शैलावधेय। मनुज वनप्रसाद। सकल गुण निधान दान रघुपति रुद्रात्मिकाय हुं फट् स्वाहा। नागशंकर ନାଗସଗତ କୁମାରିଆ ଝିଅଟା ନା ଝିଅ ନା କଣ? ସୁବାସିନୀ। ଦିବ୍ୟାଂଶୀ, ଦିବ୍ୟାଂଶୀ ନାମରେ। କନ୍ୟାୟା ବଢ଼ିଆ ନାଁଟା, ଦେବେନ୍ଦ୍ରରୁ ଦିବ୍ୟାଂଶୀ। ଭୋଜନାର୍ଥം ଅଦ୍ୟ ହనుମାନ ବନ୍ଧୁ ଶତଶତରः ନାରିକେଳः ଭଗ୍ନः क्रियते यदा तदा कारवार गृहसत्कार एकादशा भवतु। ॐ हं हनुमते रुद्रात्मकाय हुं स्वाहा। इदं हनुमते ନମଃ। ହନୁମାନ ଅବଶ୍ୟ ଜନାଂଶର ସମସ୍ତ ମନୋକାମନା ପୂର୍ଣ୍ଣ କରନ୍ତୁ, ଶରୀର ଆରୋଗ୍ୟ ରଖନ୍ତୁ ସର୍ବେ। ଓମ୍ ଆନନ୍ଦ। ହରି ବୋଲ। ଜୟ ହନୁମାନ। ଜୟ ହନୁମାନ, ଜୟ ହନୁମାନ। ଓମ୍ ବକ୍ରତୁଣ୍ଡ ଗଣେଶାୟ ନମଃ। ଓମ୍ ବକ୍ରତୁଣ୍ଡ ଗଣେଶାୟ ନମଃ। ବକ୍ରତୁଣ୍ଡ ଗଣେଶାୟ ନମଃ। ଓମ୍ ହଂ ହନୁମତେ। यशोपान ओम दक्षिण दक्षिण सेव दारण नवगुंधरम धनुवजा अमृतविद्या जप सर्वद सर्वदे ओम भूत भूष हम हनुमते यशोपान अभिजं स्वाहा। ଆମର କେତେ ବଢିଆ ଜିନିଷ ମିଳିଛି ତାଙ୍କ ଭାଗ୍ୟରେ, ଭାରି ଶୁଭ। ଫୁଲ ଫୁଲ ଭାଇ। ନଡ଼ିଆ ପଚା ପଡ଼ିବା ଆଉ ଗଜା ପଡ଼ିବା ଭାଗ୍ୟରେ ଥିଲେ ମିଳେ। ହଁ, 50। ପୁଷ୍ପାଞ୍ଜଳି ଦିଅ। ଇଏ ଗୋଟେ ନଡ଼ିଆ ତ ମିଳିଛି ନା ଅସଲ ଜିନିଷ। ଏଇ ପୁଷ୍ପାଞ୍ଜଳି ଦିଅ। ଇଏ ନଡ଼ିଆଟାକୁ କେହି ଖାଇବନି, ଇଏ ନଡ଼ିଆଟାକୁ କାହାକୁ ଦବନି, ଏଇଟା ହନୁମାନଙ୍କ ପାଖରେ ରହିବ। ଜମା ଧଇଲୁ। ଉପରଟା। ପ୍ରକାଶ କର କୁଆଡ଼େ ତୁ ତ ଅଛୁ, ହବ କିଛି ନାହିଁ। ସେଇଟା ରଖିବା କଥା। ହେଲା, ଚଲ, ସେ ଫୁଲ ଧଇଲୁ, ଫୁଲ ଧଇଲୁ। ଓಂ ଶ୍ରୀ ଗୁରୁ ଚରଣ ସରୋଜ ନିଜ ମନ ମୁକୁରୁ ସୁଧାରି ବିମଳ ଯଶ ଜୋରାୟକ ବୁଦ୍ଧିହୀନ ସୁମିର ପବନ କୁମାର ବଲ ବୁଦ୍ଧି ବିଦ୍ୟା ଦେଉ ମହି ହରଉ ଗଣେଶ ଭୁଜଙ୍ଗ ସିନ୍ଧୁ ଯଶୋ ଭବାନୀ ଜଗତାତ୍ମଜାୟ ଆଦାୟ ଦଦାଲଙ୍କା ନମାମି ଚନ୍ଦ୍ର ଜଗନ୍ନାଥ। ଓಂ ହಂ ହనుମତ ଜ୍ಞାପକାୟ ଭଗବାନ ସଚନ୍ଦନ ଧ୍ୟାନେନ ଧ୍ୟାନ ପୁଷ୍ପାଞ୍ଜଳି ସମର୍ପୟାମି ସର୍ବେ ଓଁ ହରି ବୋଲ। ଜୟ ହନୁମାନ, ଜୟ ହନୁମାନ, ଜୟ ହନୁମାନ। ଗାଡ଼ି ପୁଣ୍ୟ ବଣ୍ଟନ ଟିକେ କରିଦିଅ। ପୁରୀରେ ଟିକେ ଆସୁନା, ଦୁନିଆ ଦୁନିଆ କର, ଆଶୀର୍ବାଦ ଟିକେ କର। ଏ ମାଙ୍କଡ଼ ବୁଢ଼ା ହେଲେ ଗଛ ଚଢ଼ ଫୁଲେ ନେବ। ହରି ବୋଲ, ହରି ବୋଲ, ହରି ବୋଲ। ପ୍ରାଣପାନ ଓಂ ନମୋ ଭଗବତେ ବାସୁଦେବାୟ ସ୍ୱାହା ବାସୁଦେବାୟ। ବିଦ୍ୟା ବେଦାନ୍ତ ଭୂତାନି ଉଚ୍ୟତେ। ନମୋ ଭଗବତେ ବାସୁଦେବାୟ ସ୍ୱାହା ବାସୁଦେବାୟ। ଉତ୍ତମ ପୁରୁଷୋତ୍ତମ ପରମାତ୍ମା ହୃଦୟ ଲୋକ ବିଶ୍ୱ ବିବର୍ତ୍ତ ଈଶ୍ୱର। ନମୋ ଭଗବତେ ବାସୁଦେବାୟ ସ୍ୱାହା ବାସୁଦେବାୟ। ଯସ୍ମାତ୍ପରମତି ଚ ଅକ୍ଷରାଦ ବିଦ୍ୟୁତମः ଅତସ୍ମି ଲୋକବେଦେ ଚ ପ୍ରତିଧ ପୁରୁଷୋତ୍ତମः। ନମୋ ଭଗବତେ ବାସୁଦେବାୟ ସ୍ୱାହା ବାସୁଦେବାୟ। ଜାନାମି ଜାନାତି ପୁରୁଷୋତ୍ତମः ସର୍ବయోନିమాన్ ସର୍ବଭାବେନ ଭାରତ। ନମୋ ଭଗବତେ ବାସୁଦେବାୟ ସ୍ୱାହା ବାସୁଦେବାୟ। ଇତି ଗୁହ ପବନଚକ୍ରମିଦମୁକ୍ତମୟାନଘ ଜଗଦ୍ଭୂତାବତୀନାं ସଦକୃତ୍ୟକୃତ୍ୟ ସମାନତଃ। ନମୋ ଭଗବତେ ବାସୁଦେବାୟ ସ୍ୱାହା ଓಂ ଶ୍ରୀ କୃଷ୍ଣାୟ ବାସୁଦେବାୟ। ଓಂ ଗୋବିନ୍ଦାୟ ବାସୁଦେବାୟ। ଓಂ ଗୋପୀଚନ୍ଦ୍ରବଲ୍ଲଭାୟ ବାସୁଦେବାୟ। ଓಂ ତତ୍ସଦିତି ଶ୍ରୀମଦ୍ଭଗବଦ୍ଗୀତା ଶ୍ରୀମଦ୍ଭଗବଦ୍ଗୀତା ଶାସ୍ତ୍ରେ ସୁଜ୍ଞାନ ସମ୍ବାଦେ ପୁରୁଷୋତ୍ତମ ଯୋଗ ନାମ ପଞ୍ଚଦଶ ଅଧ୍ୟାୟ ଏତ ଜଗଦୀଶ୍ୱର ବିଶ୍ୱେଶ୍ୱର ଭଗବାନ ଶ୍ରୀକୃଷ୍ଣ ଆପଣମାନଙ୍କର ସମସ୍ତଙ୍କର ମଙ୍ଗଳ ଦାନ କରନ୍ତୁ। ସର୍ବେ ହରି ବୋଲ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଖଣ୍ଡି ଧରଦିନ୍ଦୁରେଖା ଶାନ୍ତି। ଅଛି କ୍ୟାମେରା। Love Bhabani Pad Pankaj Nam Shivani Pad Pankaj ପ୍ରଦାନ କରିବା। ଆଉ ବିଶେଷ କରିବା କଥା, ଯେଉଁମାନେ ଧନ ରହିଥିଲେ, ଆଣିଥିଲେ, ଯଦି ତାଙ୍କୁ ପୁଣି ନଦୀ ଘାଟରେ ବିସର୍ଜନ ନ କରିବେ, ତାହେଲେ ଇଏ କର୍ମର ଫଳ କିଛି ରହିବ ନାହିଁ। ତେଣୁ ତାହାଙ୍କର ସଦା ହେଉଛି ସେ ରୁହନ୍ତୁ, ଯାହାର ଇଚ୍ଛା ହେଉଛି ସେ ଯାଆନ୍ତୁ। ତେଣୁ ମା ମଙ୍ଗଳା ସମସ୍ତଙ୍କର ମଙ୍ଗଳ ଦାନ କରନ୍ତୁ। ସର୍ବେ ମଙ୍ଗଳାନନ୍ଦ। ହରି ବୋଲ। ଓଁ ସୁରଗଣା బగరీ ప్రాసమునకు నమస్సండిగాయ మంగళాయ జగదేవ్యా జగదాత్మ సగత్యా నిశ ప్రభావమతులం భవతానందో బ్రహ్మాహరస్తమహిమలగమలంగ పరిపాలనాయ నాథాయ దాసుభయస్య మతిం కరోతు. నమస్సండిగాయ మంగళాయ స్వయం సుబుధిరాం భవనేషు లక్ష్మీ పాపాత్మనామృత ధియా హృదయే బుద్ధి శ్రద్ధాక్షతాంగులగణ ప్రభవస్య వాద్యా తం త్వం నతాస్మ పరిపాలయ దేవేశ. సాహాయ నమస్సండిగాయ మంగళాయ కర్మయావ తవ రూపమచింతమేత కించాదివిర్యమసురాఖ్యకారి భూరి కించారుభేషు చరితాని తమాద్భుతాని సర్వేషు దేవసురదేవగణాధికేషు. ఓం నమ సండిగాయ మంగళాయ స్వాహ. ఇదం నమ మంగళాయ. స్వాహ. ఇదం నమ సండిగాయ మంగళాయ. సర్వోపకార కరుణాయ సదా కుర్వంతు చిరాయ పాపం సంగ్రామముతుమధిగమ్య నిరంగ ప్రయాంగు వత్సే చిరేణ మహితారవిహంసి దేవే. భవతి ప్రకరోతి భస్వ సర్వాసురాసురతపరిణోసి సత్రం లోకాత్మయాంగురివోపహి సత్వభూత ఇత్థం మతే భవతి తే సవితే సాధే. ఖడ్గ ప్రభావికర విస్ఫురణేతు ధోరణి సురాగ్రకాంతి నివహేన. ବର୍ତ୍ତମାନ ଆମର ବୀର ବୈଜ୍ଞାନିକ ମାନଙ୍କର ଯେଉଁ 1008 ଆହୁତି ହେବାର ସଂକଳ୍ପ ଥିଲା, 3 ଦିନ ମଧ୍ୟରେ 1008 ନାମ ମନ୍ତ୍ରରେ ଆହୁତି ପ୍ରଦାନ କରାଯିବା ଥିଲା, ତାହା ସମାପ୍ତ ହେଇଛି। ତେଣୁ ଠିକ ସମୟ ଭିତରେ ହନୁମାନଙ୍କର 1008 ଆହୁତି କାର୍ଯ୍ୟକ୍ରମ ସରିଛି। ଏବେ ବି ପଞ୍ଚାହୁତି ଅଛି। ତେଣୁ ଏ ପୂର୍ଣ୍ଣାହୁତି କାର୍ଯ୍ୟକ୍ରମ ସରିବା ପରେ। ଆମେ ଯେମିତି ଠାକୁରଙ୍କୁ ଶ୍ରଦ୍ଧା ସହିତ ନଦୀ ଘାଟରୁ ଆଣିଥିଲେ, ସେମିତି ତାଙ୍କୁ ସେଇ ଶ୍ରଦ୍ଧା ପୂର୍ବକ ତାକୁ ନେଇ ସେଇ ନଦୀ ଘାଟରେ ବିସର୍ଜନ କରିବା। ମୋର ବିଶେଷ ଗୋଟେ କଥା ଶୁଣିବାକୁ ଚାହିଁଲି ଯେ ଆମର ପ୍ରିୟ, କିନ୍ତୁ ସେ ଏପର୍ଯ୍ୟନ୍ତ ଆମ ପାଖରେ ଆସି ପହଞ୍ଚି ପାରିନାହାନ୍ତି। ଯାହା ହଉ, ସେଟା ବ୍ୟସ୍ତବହୁଳ ଲୋକ, ତେଣୁ ସେ ତାଙ୍କର ସମୟ ଦେଇ ଆସି ଆମ ଅନୁଷ୍ଠାନ ପାଖରେ ନିଶ୍ଚିତ ପହଞ୍ଚିବେ, ତେଣୁ ଏ ବିଶ୍ୱାସ ମଧ୍ୟ ଆମର ଅଛି। କିନ୍ତୁ ଆମେ ତାଙ୍କୁ ଅପେକ୍ଷା କରିବା ଏବଂ ଆମର କାର୍ଯ୍ୟକ୍ରମ ଆମେ ଆରମ୍ଭ କରିବା। ତେଣୁ ମୋର ବିଶେଷ କହିବା କଥା, ଯେଉଁ ମା ମାନେ, ଯେଉଁ ବାବା ମାନେ କଳସ ଭାଗ ନେଇଥିଲେ ବା ଏଇ ଯଜ୍ଞ କର୍ମର ପ୍ରସ୍ତୁତ ଥିଲେ, ରାକ୍ଷସୀତା ବାନ୍ଧିଥିଲେ, ସେମାନେ ସମସ୍ତେ ଆସି ଆମ ପାଖରେ ଏବେ ଟିକେ କ୍ୟାମେରାରେ ଥାଅ, ନହେଲେ ୟୁଟ୍ୟୁବରେ ଆସିବନି ତମମାନେ। ଗଣପତି ପୁରୁଷର ଗର୍ଜାଦି ଅସ୍ୟାସ ମାତୃଗଣେଭ୍ୟ ଜଗତଗଣେଭ୍ୟ ଓମ୍ ସେନା ପୃଥିବୀ ଭଗବାନ ଖରାଦି ଗच्छନି ଯଥାନ ସର୍ବସ୍ୱ ତଥା ହରିତ୍ରେ ଦେବେ। ଓମ୍ ଭୁରି ସୂର୍ଯ୍ୟ ନାରାୟଣାୟ। ସୂର୍ଯ୍ୟ ନାରାୟଣ। ଓମ୍ ସଦ୍ଗୁରୁଦେବାୟ। ସଦ୍ଗୁରୁଦେବାୟ। ଓମ୍ ସର୍ବେଭ୍ୟ ଦେବେଭ୍ୟ। ସର୍ବେଭ୍ୟ ଦେବେଭ୍ୟ। ଓମ୍ ସର୍ବାଭ୍ୟ ଦେବେଭ୍ୟ। ସର୍ବାଭ୍ୟ ଦେବେଭ୍ୟ। ଓମ୍ ସର୍ବେଭ୍ୟ ଋଷିଭ୍ୟ। ସର୍ବେଭ୍ୟ ଋଷିଭ୍ୟ। ଓମ୍ ସର୍ବାଭ୍ୟ ଋଷିପତ୍ନୀଭ୍ୟ। ଋଷିପତ୍ନୀଭ୍ୟ। ଓମ୍ ସଚୀନେନ୍ଦ୍ର ବୁଦ୍ଧ ସବାହା ସଚୀନ ବୁଝା ବିଶ୍ୱବେଦ ସଚୀନ କାର୍ଯ୍ୟାନୁଷ୍ଠାନ ଲାଗି ସଚୀନ ବୃହସ୍ପତି ଦଦାତୁ ସ୍ୱାହା। ଇଦଂ ସତରେ ବୋଲ ବୋଲ ଆନନ୍ଦ କୁମାର। ବହୁଦିଅ। ଓମ୍ ପୂର୍ବନାମାଗ୍ରେ ତଦାହ ଶୈବାନାମାଗ୍ରେ ଶତାନାಂ ଗଚ୍ଛ, ମୂଳନାମାଗ୍ରେ ଅତ୍ରାଗଚ୍ଛ, ମୂଳନାମାଗ୍ରେ ଆସନ, ପାଦାସନ, ପାଦ୍ୟ, ଅର୍ଘ୍ୟ, ଗନ୍ଧ, ପୁଷ୍ପ, ଧୂପ, ଦୀପ, ଆଜାଗତ ନୈବେଦ୍ୟ ସ୍ୱାହା। ଆଉ ଗୋଟେ କାଠ ସବୁଜ ଦିଅ, ଆଉ ଚାରିପଟରେ 4 ଖଣ୍ଡ ସବୁଜ ଦେଇଦିଅ। ସେ ନଡ଼ିଆ ଗୁଡ଼ାକ ଯୋଉ କବଳ ଅଛି, ସେ ପଳେଇବ। ଚାରି ପଟରେ 4 ଖଣ୍ଡ ସବୁଜ ଶୁଖିଲା। ତତଃ ପୁଣ୍ୟ ଉଦ୍ଧାରത്തെ ଆଦ୍ୟ ସଂସ୍କାର। ତଦଃ ଆଦ୍ୟ ସ୍ଥାନେ ପଟ୍ଟବସ୍ତ୍ରାଦିକଂ ଆଚାର୍ଯ୍ୟ ଓମ୍ ଇତି ମନ୍ତ୍ରେଣ ଆଦ୍ୟ ସ୍ଥାନମାଦ୍ୟ ନିପାପ ଅର୍ଚ୍ଚନା ଶୁଭ ଅବଚନ କୁଶଳ ଗୃହଦାନ ଆଦ୍ୟ ଗମନ କୁଳେନ ଆଦ୍ୟ ବୀକ୍ଷଣ ଶିବେନ ଶଚୀ ଚତୁରାଜ୍ୟ ଗ୍ରହଣ। ଶୁଭ ପରି ନାରିକେଳ ଫଳಂ ଦତ୍ତ୍ୱା ଉତ୍ଥାୟ ପୁଣ୍ୟାହବାଚନಂ ପୂଜା। କର୍ତ୍ତା କର୍ତ୍ତି ଠିଆ ହୋଇପଡ଼। ଯେଉଁ ଭକ୍ତମାନେ ଇଏ ଭକ୍ତରେ ଥିଲେ, ସମସ୍ତେ ମୋତେ କେହି ଡାଉଛୁ ଉଚିତ। ତେଣୁ ନାଗ ସମତ୍ୟ ପ୍ରକାଶ ଦାସସ୍ୟ ତସ୍ୟ ଧର୍ମପତ୍ନ୍ୟାः ନାଗସୁଭଦ୍ରାयाः ऋषिरस्याः भवदम्पतौ तेषां कश्यपादीनानागुत्राणां सर्वेषां यजमानानां सत्कर्मफलप्रदाने गोचरे वा विलग्ने वा यते ग्रह अनुज सुतकाकसं गुरवेदगवालि हनुमतः त्रिदिनात्मक यज्ञ समये समाप्ति अङ्गभूतः चक्रफलातिशयवादं पुनाहुति परमारम्भ क्रियते। सदा तदा सारावाः ग्रहण सर्वेण ग्रह एकादश प्रतिष्ठा होगा होगी। शुभम भवतु, शुभम भवतु, शुभम भवतु। बोल आनंद कुमार হরি বাবা। ओम ध्यान दिवो ओलादे ब्रजेया वैशान रगा হরি বাবা। ఓం ఋగ్వేదాయ నమః, ఓం యజుర్వేదాయ నమః, ఓం సామవేదాయ నమః, ఓం అథర్వవేదాయ నమః। କାଟି ଦିଅ। ତଦୁପରି ନାରିକେଳ ବିଗ୍ରହ ଓମ୍ ନମଃ तदुपरि शमिनं दत्तादस्य मुखमसरे ॐ पुन्नाधर्मे तदुपरि नारिकेल फलस्य समिधं ददत्वाः ॐ पूर्णमदः पूर्णमदः पूर्णमेदं पूर्णात् पूर्णमुदच्यते पूर्णस्य पूर्णमादाय पूर्णमेवावशिष्यते। हरि बोल। यजुर्वेदाय नमः, सामवेदाय नमः, अथर्ववेदाय नमः। तदुपरि नारिकेल फलं दत्तः ॐ पूर्णमदः पूर्णमिदं पूर्णात् पूर्णमुदच्यते पूर्णस्य पूर्णमेवावशिष्यते। हरि बोल। जय हनुमान, जय हनुमान, जय हनुमान, जय अग्निदेव। ओम अच्युताय सचिकृदेशः, ओम अनंताय सचिकृदेशः, ओम केशवाय सचिकृदेशः, ओम माधवाय सचिकृदेशः, ओम हनुमते सचिकृदेशः, ओम रामचंद्राय सचिकृदेशः, ओम सचिता रामसीताभ्यां सचिकृदेशः, ओम अग्नये सचिकृदेशः, ओम सर्वविद्यास्य विद्यमानाय स्वाहा। ପୁରା ମାହୋଲଟା ବନିଛି ରେ। अर्जुन घंट बजा सदा ଭାତ ଖା, ମୋର ଛତା ନାହିଁ, ମୋର ଭାତ ଖାଇବି, ମୋର ରୁଟି ଖାଇବି। ହଁ, କିଛି ଅସୁବିଧା ନାହିଁ। ତୋ ମୋଟା ଭାତ ରଖିଲା ଭାତ ଖାଇବି, ଆଉ କିଛି ଅସୁବିଧା କିଛି ନାହିଁ। ઓમ કર્માણિતે, ઓમ કર્માણિતે વર્ગના સાધયામિ સમચરણ નામ સહ ओम वैशाखराज विरुद्धा धीमहि तन्नो प्रचोदयात्। ओम वैशाखराज विरुद्धा धीमहि तन्नो प्रचोदयात्। ओम वैशाखराज विरुद्धा धीमहि तन्नो प्रचोदयात्। ओम वैशाखराज। विरूपाक्षाधीमहि तन्नो नन्दी प्रचोदयात्। ओम वैशाखनाय विद्महे विरूपाक्षाधीमहि तन्नो वने प्रचोदयात्। ओम शांति शांति शांति। ଯେଉଁ ଭକ୍ତମାନେ ଅଗ୍ନିକୁଣ୍ଡକୁ ପଇସା ପକେଇବାର ଇଚ୍ଛା ଅଛି, ଅଗ୍ନିକୁଣ୍ଡକୁ ଯଦି ଟଙ୍କା ପଇସା ପକେଇବାର ଅଛି, ତାହେଲେ ଏବେ ଆପଣମାନେ ଫୁଲ, ଫଳ, ଟଙ୍କା ଯାହା ଦେବା କଥା ଦିଅନ୍ତୁ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। 3-4 ଲକ୍ଷ ଟଙ୍କା ଚେଞ୍ଜ କରିଦେଇଛି।